ହଉ, ଠିକ ଅଛେ। ଆଜ୍ଞା। କର୍ମା ଆଜ୍ଞା, କର୍ମା, ଶୁଣ ତ। ଆଜ୍ଞା। ଏକ୍ସିଆର କଥା କୃଷ୍ଣା ଏକଲା କରି ପାରବେ କେଁ? ଏଇଟା ମାତୃ ଗର୍ଭ ଜ୍ଞାନ ଟିକେ ବୁଝଉଛନ୍। ନାଇଁ, ନାଇଁ, ଆଜ୍ଞା ବି ଠିକ, ଆଜ୍ଞା ବି କାଁ କରି କହବେ ସେଟା? ନାଇଁ, ରାଇଟ୍ କହୁଛନ୍, ହଁ। ଟିକେ କାଣା ଏଟା କହବେ ଯେ ତୁମେ? ଠିକ କହୁଛ ଆଜ୍ଞା। ଆରେ କଲା କଥା ମନେ ପକା। ଏ ଶେଷଦେବ ରେ। ଏ ବାକି ସବ୍ ତା ବାରିକେ ବତା। ଏ ମାନା ତା ସଂସାର ମିଠା ହୋ ଆଜ୍ଞା ମରେ। ମା ବୁଆର କଥା ପକା। ବାବୁରେ। ଓ ବିଲା। ମା କିଏ ଜାଣିଛୁ? କିଏ ରେ ବା? ଆଜି ଏହି ମଞ୍ଚରେ ମା ବୁଆ କିଏ ଯେ କହେମା? ରାଇଟ୍ ବିଲା। ଏ ମାନା ତା ସଂସାର ମିଠା। ହେ ବାକି ସବ୍ ତା ବାରିକେ ବତା ରେ ବୁଢ଼ ମୋଡ଼। ଗଲା କଥା ମନେ ପକା। ହେ ଗଲା କଥା ମନେ ପକା। କାଏଁ ଯେ ମା ବୁଆର କଥା ନାଇଁ ପକାବୁ? ହଁ ବିଲା। ଆରେ ମୋର୍ ମା ମତେ ଜନ୍ମ କରିଥିଲେ ବେଲେ ଆଜି ମୁଇଁ ଇ ଅତା ସିହାକେ ଆଇଛେଁ। କ୍ୟା ବାତ୍! ସେ ମାକେ କେନ୍ତା କରି ପର୍ କର୍ମା ଗୋ ମା ମାନେ? ନାଇଁ ହେଇପାରେ ବିଲା। ତ କାଣା ହେଇଛେ ଶୁନ୍। ହଁ। ଆରେ କମାଲୁ ଖୁଟାଲୁ ଧନ ଅରଜିଲୁ ରେ। ଖାଇଛୁ ନା ଦାଦର। ଏ ପିଲା। ଆରେ ମନ ମନ ଖାନା ଖାଉଛୁ ବଲିଗା। ଇ ଦେହେ ରଖିଛୁ ଗରମ। ଆମେ ଚାକରିଟେ କନା। ହଁ ବିଲା। ଆମେ ଦି ପଇସା କମେଇ ପାରନା ଯେ, ନାନାଦି ଖାନା ଖାଉଛୁ। ଖାଉଛାଁ। ଯେତେବେଲେ ଛୋଟ ବେଲର କଥା ଟିକେ ମନେ କର। କର। ଯେତେବେଲେ ଆମର ମା, ଯେତେବେଲେ ଆମର ମା, ହଁ ବିଲା। ଆମେ ଛୋଟ ଥିନା, ଛୋଟ ଥିନା ଆଜ୍ଞା। ଆମର ମା ଆମକୁ ଖାକେ ଧରି କରି, ଖାକେ ଚାପି କରି, ଦାଲ ଟିକେ, ଭାତ ଟିକେ, ଚିଟକି କରି, ହଁ ବିଲା। ଆମର ମା ଖାକେ ଧରି କରି ଜନକେ ଦେଖଉଥିଲା। ଜନକେ ଦେଖଉଥିଲା। ଆଜ୍ଞା। ସାନେ ବଡ଼ ଯେ କହବ। ଆଜ୍ଞା। ସଖା ହୋ, ହଁ। କେତେବେଲେ ମା ପୁଅକେ ଖାକେ ଧରି କରି, ଧରି କରି, ହେ ଜନକେ ଦେଖିକରି କହୁଥିଲା। ଦେଖିକରି କାଁ ବୋଲି? ଏଇଟା ଭୁଲି ପାରମା ରେ ଭାଇ? ନାଇଁ ରେ ବା। ଏ ବାବୁ ଟୁନୁ, ସେହି ଆମର ମା କାଁ ବୋଲୁଥିଲା? ହଁ। ମୋର୍ ପୁଅ ଡାଲି ଭାତ ନେ ଦେ ଜହ୍ନ ତୋର ଦୁଧୁ ଭାତ ଦେ। ମୋର୍ ଛୁଆ ଡାଲି ଭାତ ନେ ରେ ଜହ୍ନ ତୋର ଦୁଧୁ ଭାତ ଦେ। କେ ଖାବା ମୋର୍ ଝି ଖାବା। ନା, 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 ଟୁପୁ। ଆଜି ସେଇ ମାକେ ଆମେ ଲାତ ମାରି ଦେଇଛୁ। ସେଇ ଆମର ମା ମାନେ ଆମେ ଯଦି କେଁ ଗୁଟେ ଧରିକରି ଯଦି ଆଏମା, ହଁ ବିଲା। ହେଲେ ସେ ମାହାଜି କାଁ ବୋଲୁଛେ? କାଁ ବୋଲୁଛେ? ଆଗ ତମର ମା ହଗି ଦେଇଛନ୍ ବୁଆ। ହଗି ଦେଇଛନ୍ ଗୋ, ତମର ମା ହଗି ଦେଇଛନ୍। ଆସ ପକାବ, ଆସ। ଆରେ ବାବୁ, ମା ଯେହେତୁ ଜନ୍ମ କଲା, କ୍ୟା ବାତ ବିଲା। ସେ ମା କାଣା କରିଛେ ତୋର ପଛର କଥା ଟିକେ ମନେ କର। ମନେ କର। ସଖା ହୋ, ଓ ବିଲା। ଏ ପିଲା, ହଁ, ହଁ। ଦୁନିଆରେ ଆମେ ଯେତେ ଖାନା ଖାଇଲେ ବି ଯଦି ନାଇଁ ମନେ କରି ପାରୁଛୁ ପିଲା। ହଁ, ହଁ। ଆଧାର କାର୍ଡ ଟିକେ ଦେ। ଏ ପିଲା, ଆମେ ଦୁନିଆରେ ଯେତେ ଖାନା ଖାଇଲେ ବି, ହଁ। ଆମର ମାର ଚିଟକିଲା ଭାତ ଠାନେ ଏ ଠାନେ ନ ରେ ବା। କାଣା ହେବା ଜାଣିଛୁ? ଓ ବିଲା। ସବୁ ପଡ଼ି ଯିବା ଫିକାରେ ଭୁଲା ମନ। ଏ ଗଲା କଥା ମନେ ପକା। ଏ ଗଲା କଥା ମନେ ପକା। ଆଜ୍ଞା? ଏକ ନମ୍ବର। ହଁ ସାର୍। ମା, ହଁ। ଆଜ୍ଞା। ଠିକ୍ ଅଛେ ସାର୍। ହଉ, ହଉ ଆଜ୍ଞା। ଆଜ୍ଞା। ସଖା ହୋ। ପଇସା ସାଙ୍ଗେ ମତଲବ ନାଇଁ ନ। ତମେ ବି କମଉଛ, ଆଜ୍ଞା ବି କମଉଛନ୍, ସବେ କମଉଛନ୍। ହେଟା ଟିକେ ଲାଇନରେ ଯାଉ। ହଉ, ଠିକ୍ ଅଛେ ଆଜ୍ଞା। କର୍ମା ଆଜ୍ଞା, କର୍ମା, ଶୁଣ ତ। ଆଜ୍ଞା। ଏକ୍ସିଆର କଥା କୃଷ୍ଣା ଏକଲା କରି ପାରବେ କେଁ? ଏଇଟା ମାତୃ ଗର୍ଭ ଜ୍ଞାନ ଟିକେ ବୁଝଉଛନ୍। ନାଇଁ, ନାଇଁ, ଆଜ୍ଞା ବି ଠିକ୍, ଆଜ୍ଞା ବି କାଁ କରି କହେବେ ସେଟା? ନାଇଁ, ରାଇଟ୍ କହୁଛନ୍, ହଁ। ଟିକେ କାଣା ଏଇଟା କହବେ? ଠିକ୍ କହୁଛ ଆଜ୍ଞା। ହଉ। ଆଜ୍ଞା। ଆଜ୍ଞା। ଏ ପିଲା, ସେଥିଲାଗି ଆରେ ରଙ୍ଗାଧର ଆଜ୍ଞା ନାମ ମୋର, ମୁଇଁ ଭକ୍ତ ହିତ ଅବତାର। ଏ ପିଲା, ଆଜ୍ଞା ଠିକ୍ କହିଛନ୍। ସେଥିଲାଗି ବାବୁରେ, ଯେ ବୁଝିଛେ, ସେ ଜୁଝିଛେ। ଯେ ନାଇଁ ବୁଝି, ଆରେ, ଆରେ। ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବୋଲିଛନ୍? ହଁ, ବିଲା। ପହିଲା ଯା ମର୍ତ୍ତ୍ୟଲୋକ। ଆରେ ରଙ୍ଗାଧର, ହେଲେ ମୁଇଁ ଭକ୍ତ ହିତ ଅବତାର। ବଏଲା। ଟୁନୁ। ଓ ପିଲା। ଏ ପିଲା। ହଁ। କାଣା ହେଇଛେ ଶୁନ୍। କାଣା ହେଇଛେ? ଆରେ ରଙ୍ଗାଧର। ହେ ନାମ ମୋର। ମୁଇଁ ଭକ୍ତ ହିତ ଅବତାର। ହେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ସେ ନାରାୟଣ କାଁ ବୋଲିଛନ୍? ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ପହିଲେ ଯା ମର୍ତ୍ତ୍ୟଲୋକ। ଏ ରଙ୍ଗାଧର, ମୁଇଁ ଭକ୍ତ ହିତ ଅବତାର। ଦେଖ, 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 ଏକ ନମ୍ବର ଢୁଲିଆ ଦିଦି। ହେଲେ ବାବୁରେ, ଓ ପିଲା। ଦିନେ କୃଷ୍ଣ କାଏଁ ଯେ ମଧୁପୁରକେ ଯାଇଥିଲେ? କାଁ ହେଲା ଯେ ଯାଇଛନ୍ ଆଜ୍ଞା? ଆଜ୍ଞା ଟିକେ ଶୁଣୁନ୍। ଓହୋ। କୃଷ୍ଣ କାଏଁ ଯେ ମଧୁପୁର ଗଲେ? କାଁ ହେଲା ଯେ ଯାଇଛନ୍? ଏ ପିଲା, ଓ ବା। କାଏଁ ଯେ ଗଲେ ଜାଣିଛ? ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନ ଦେବକୀଙ୍କୁ କହିନି ଗୋ, ଏ ଗର୍ଭେ ସ୍ତନ ଦିଅ ବଇନି। ଆଜ୍ଞା, ମୁଇଁ ଦିନେ କାଏଁ ଯେ ମଧୁପୁରକେ ଗଲି। କାଁ ହେଲା ଯେ? ଯେତେବେଲେ କଂସ ମହାରାଜା ଅନ୍ୟାୟ କରି ବସଲେ, ଆଚ୍ଛା, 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 ଆଚ୍ଛା। ଦେବଗଣ ମାନେ ସହି ନାଇଁ ପାରିଲେ। ସହି ନାଇଁ ପାରିଲେ ଆଜ୍ଞା। ସହି ନାଇଁ ପାରିକରି ଯାଇକରି ବିଷ୍ଣୁଙ୍କୁ ଗୁହାରି କଲେ। ବେଶ, ବେଶ। ଆଜି କଂସ ମହାରାଜା ଅନ୍ୟାୟ କରିଦେଲେନୁ। ଅନ୍ୟାୟ କରିଦେଲେନୁ। ତୁମେ ଟିକେ ବିଚାର କର। ବିଚାର କର ଆଜ୍ଞା। ସେଇ ଦେବଗଣ ମାନଙ୍କର କଥା ମାନିକରି, ହଁ, ହଁ। ଦିନେ ମୁଇଁ ମଧୁପୁରକେ ଗଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୋର୍ ମା ଦେବକୀକେ କହୁଛେ। କାଁ ବୋଲି ଆଜ୍ଞା? କାଁ ବୋଲୁଛେ? ହଁ, ହଁ। ଆରେ ଦିନେ ମଧୁପୁର ମୁଇଁ ଗଲି। ସ୍ୱପ୍ନ ଦେବକୀଙ୍କୁ କହିନି ଓ, ଏ ଗର୍ଭେ ସ୍ତନ ଦିଅ ବଇନି। ନାଇଁ ଭାଇ, ସମ୍ବଲପୁରୀ ଗାଏଲେ ସମ୍ବଲପୁରୀ ଗାଏଲା ଫେର ବୋଲବେ। ଏତେ ଭାବ ଭକ୍ତି ଗୀତ ଗାଇକିରି ତ ଫେର ବି ମନକେ ନାଇଁ ଯାଉଛେ। ସମ୍ବଲପୁରୀ ଗ ଦାଦା, ମୁଇଁ କହେନି ହେଲା। ନାଇଁ, ଏଡ଼େ ବଡ଼ ଭାବ ଭକ୍ତି ଗୀତ ମାନେ ଗୁଆ ହଉଛେ, ଫେର ବି ମନକେ ନାଇଁ। ତ ସମ୍ବଲପୁରୀ ଗାଇମି ବୋଇଲେ ଭାଇ, ଫେର ସମ୍ବଲପୁରୀ ଗାଏଲା ନାଇଁ ବୋଲବୋ। ସମ୍ବଲପୁର ବି ଗାଏବ। ମଝିରେ ମଝିରେ ଟିକେ ଟିକେ ସମ୍ବଲପୁର ନି ଗାଏଲେ ମଜା ନାଇଁ ଲାଗେ। ପିଲାମାନେ ପଲେଇ ବସନ୍, ଜାଣିଛ ତ? ଆଜ୍ଞା, ସଖା ହୋ। ଆଜ୍ଞା। ଏ ବାବୁ, ତୁମର ମାକେ କାଁ ବୋଇଲି? କାଁ ବୋଇଲା ଆଜ୍ଞା? ଆରେ ଗର୍ଭେ ସ୍ଥାନ ଦିଅ ବୋଇନି। ଯେତେବେଲେ ମୋର ମା ଦେବକୀକେ କହେଲି, ମୋର ମା ଦେବକୀ ନାଇଁ ବୋଇଲେ। କାଁ ବୋଇଲେ? ଆରେ ରେ, ତୁମେ ଅନ୍ତର୍ଯ୍ୟାମୀ। ବେଶ ରେ। ଆଜି ତୁମେ କୃଷ୍ଣ ଭଗବାନ ହେଇ ଆଜି ଦେବକୀ ମାକେ ଅର୍ଦ୍ଦଲି କରୁଛ। ଆଚ୍ଛା, ଆଚ୍ଛା, ଆଚ୍ଛା। ତମେ ପଳ। ପଳ ବୋଇଲେ। ତମେ ଭାଗ। ଭାଗ ବୋଲଛନ୍। ହେଲେ ମୋର ମା କାଁ ବୋଇଲେ? ହଁ, ହଁ। ମୋର ମା କାଁ ବୋଲିଥିଲେ ଜାଣିଛ? କାଁ ବୋଇଲେ ରେ ବା? ଆରେ ମୋ ମା ତ ବୋଇଲେ ଅଛ ତ ଗର୍ଭରେ। ମୋ ମା ତ ବୋଇଲେ ଅଛ ତ ଗର୍ଭରେ। ଦେବକୀ କହେଲେ ମୋର ଛୋଟ ଗର୍ଭରେ ହଁ, ବିଲା। କୃଷ୍ଣ ଭଗବାନଙ୍କ ଲାଗି ଜାଗା ନାଇଁନ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଡ଼େ ବଡ଼ ଗୁଟେ ତମେ ଅନ୍ତର୍ଯ୍ୟାମୀ। ବେଶ, ବେଶ। ଆର୍ ତମେ ମୋର ଗର୍ଭରେ କେନ୍ତା କରି ରହେବ? କାଁ ରହେବ ବୋଇଲେ? ଏ ପିଲା, କେମନ୍ତେ ରହିବ ଏ ନିରାକାର? ଏ ରଙ୍ଗାଧର, ମୁଇଁ ଭକ୍ତ ହିତ ଅବତାର। ତ ସେନେ ମୋର ମା ଦେବକୀକେ ଫେର୍ କହେଲି, ଆଗୋ ମା, ମୁଇଁ ତୋର ଗର୍ଭରେ ମୁଇଁ ଦୁଃଖ ନାଇଁ ଦିଏ, ମତେ ଖାଲି ଜାଗା ଟିକେ ଦିଅ। ବୋଲେ ମୁଇଁ ତମର ମା। ଆଜ୍ଞା, ଛନେକ ଲାଗି ମା ହୋ ଆଜ୍ଞା। ବୋଲେ ମୁଇଁ ଛନେକ ଲାଗି ମା ହେଇଦେମି। ଆଜ୍ଞା, ଯେହେତୁ ଅଭିନୟ କରି ଆଇଛୁଁ। ହଁ, ଠିକ୍ ଅଛେ ଆଜ୍ଞା। ପଇସା ନେବ ଆରୁ ତୁମେ। ହଁ, ବୋଲେ ସାୟାଟେ ଆର୍ ଶାଢ଼ୀଟେ ଆନି ଦିଅ, ପିନ୍ଧସି। ଆଜ୍ଞା। ହଁ। ଆଗୋ ମା! ମା ଗୋ, ମତେ ତୋର ଗର୍ଭରେ ଜାଗା ଟିକେ ଦେ। ମୋର ଗର୍ଭରେ ଜାଗା ଦେମି ସତ୍। ହଁ, ହଁ। ହେଲେ ମୋର ଏତ୍କି ଛୋଟ ଗର୍ଭରେ ତମେ କେନ୍ତା ସ୍ୱରୂପରେ ରହେବ ଭଗବାନ? କାଁ ବୋଇଲ ମା? ମୋର ଏଇ ଛୋଟ ଗର୍ଭରେ ତମେ କେନ୍ତା ହିସାବରେ ରହେବ? ଯେତେବେଲେ ମା ଦେବକୀ କହେଲେ, ହଁ, ହଁ। ଆରେ ମୁଇଁ ଜାଗା ଦେମି ସତ୍। ସତ୍। ହେଲେ ତୁମେ ମୋର ଗର୍ଭରେ କେନ୍ତା ରହେବ? ବେଶ, ବେଶ। ହେନ୍ତା ହେଲେ ଶୁନ ଗୋ ମା। କାଁ ବୋଲଛ ଗୋ ପୁଅ? ଆଗୋ ଫୁଲ ପରି ଉଶ୍ୱାସେ ଥିବି। ଏ ତୋ ଗର୍ଭରେ କଷ୍ଟ ନ ଦେବି ଗୋ। ଏ ଜନ୍ମି ଦୁଷ୍ଟ କଂସ ନାଶିବି। ହେତକର ମୋର ମା ଦେବକୀ ହସି ଦେଲେ ରେ ବାବୁ। ଆଜ୍ଞା। ହେତକର ମୋର ମା ଦେବକୀ ଯେତେବେଲେ ହସି ଦେଲେ, ହସି ଦେଇଛନ୍। ଇ ଗୀତକେ କିଏ ଲେଖିଛେ? କିଏ ଲେଖିଛେ? ଏ ବାବୁ, ଇ ଗୀତକେ କିଏ ଲେଖିଛେ ଜାଣିଛୁ? ହଁ, ହଁ। ଆରେ କରିଛି ମାନସ କର୍ମି ବଲି ନାଶ। କରିଛି ମାନସ କର୍ମି ବଲି ନାଶ। କରିଛି ମାନସ କର୍ମି ବଲି ନାଶ। ଇ ଗୀତକେ କିଏ ଲେଖିଛେ? କିଏ ଲେଖିଛେ? ଇ ଲେଖା ଭାଗରଥୀର। ଏ ରଙ୍ଗାଧର ଭକ୍ତ ହିତ ଅବତାର। ସଖା, ଓ ମା। ବହୁତ ଆଜ୍ଞା ମାନେ ଅନ୍ୟ ମନସ୍କରେ ରହିଲେନ। ବେଶ, ବେଶ। ଆମେ ଆଗକେ ଟିକେ ଯାଉଁ। ଆଗକେ ଯିମା ଆଜ୍ଞା। ଆଗକେ ଟିକେ ବିଜେ କର୍ମା। ଯିମା, ଯିମା। ହରି ହେ ପ୍ରମଙ୍ଗଳ।